རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ཀླུ་སྒྲུབ་སྲིད་པའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལའང་ཕྱག་འཚལ་ལོ། ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་མཁན་དགེ་བའི་བཤེས་གཉེན་བཀའ་དྲིན་ཅན་ངོ་གཙོས་པའི་ངའི་མིང་སྲིང་ཆོས་གྲོགས་ལྷན་རྒྱས་ལ་ཏེ་ནེ་དེ་རིང་ང་ཏང་ཡང་ཏེ་ནེ་ཚེས་པ་8 ཏེ་ནེ་ཚེས་བཟང་དུས་བཟང་སི་སྐབས་སུ་ཏེ་ནེ་བདེན་པའི་རང་ཏེ་ནེ་ང་ཏང་མ་དགའ་བ་སྒོམ་ཅེས་སི་ཕྱག་ལས་མ་གང་ཤན་ཅིག་ཏེ་ནེ་ཁོང་སྟག་སྣ་ན་ཏེ་ནེ་ང་ཏང་ཨ་མ་ལེ་14འི་སྐུལ་མ་ནང་བཞིན་ཏེ་ནེ་ཁོང་ང་ཏང་དེ་རིང་སང་ལོ་གཉིས་སི་སྔན་ལ་ཏེ་ནེ་ཁོང་ཨ་མ་ང་ཏང་14འདུག་ཡ་ལེ། ཏེ་ནེ་ཁོང་14བོས་ཏེ་ནེ་ཨི་ང་ཏང་སྟག་སྣའི་རྩ་བརྒྱད་དེ་ཀ་ཏེ་ནེ་ང་ཏང་མཆོད་རྟེན་108 ཏེ་ནེ་ང་ཏང་ཕ་མེས་པོའི་སྔན་མེ་ཏེ་ནེ་ང་ཏང་བཞེངས་མཁན་བོ་འཇོལ་ཏེ་ཏེ་ནེ་པད་མི་རུག་ཡ་ལེ། ཏེ་ནེ་ཏེའོ་ཁོང་ང་ཏང་བཞེངས་ཨིན་ཟེར་ཏེ་ཕྱག་ལས་གང་ཤན་ཅིག་མཛད་དེ། ཏེ་ནེ་དམིགས་བསལ་དུ་ཏེ་ནང་ནང་ཏེ་ནེ་ང་ཞའི་ཨེག་ཟི་ཀིའུ་ཊིབ་མེམ་བར་མེམ་ཡེ་ཤེས་དབང་མོ་ལེ་ཏེ་ནེ་ཁོང་ང་ཞ་ཨི་ཟུག་ཤིག་བཞེངས་ཅན་པ་ཀ་ལེ་ཏེ་ནེ་ང་ཞ་མ་རྒྱུ་ནོར་ཡ་ཟུག་ཤིག་འདུག། ཏེ་ནེ་ཀའུག་ཤིག་ཅི་ཅོན་ཇུ་ཇུ་ཀ་ལེ་མོལ་ལ་རག་ཡ་ལེ། ཡོད་པ་སང་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཞའི་པྲེ་སི་ཌེནཊ་ཝའིས་པྲེ་སི་ཌེནཊ་ཡང་ང་ཞའི་ལས་བྱེད་པ་ཚང་མ་ཏེ་ནེ་ཨ་ན་ང་ཏང་མ་ནེ་ཀ་སོང་སྟེ་ཏེ་ནེ་ང་ཞའི་ཏེ་དུས་ལ་ཏེ་ནེ་ལགས་སི་ཏེ་ནེ་ངའི་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་ལ་ཏེ་ནེ་ང་ཞའི་དགེ་བའི་སྐུལ་མ་ཞིག་སྦྱིན་པའི་སྐུལ་མ་ཞིག་ཏེ་ནེ་བརྙན་ཐུང་ཞིག་ཅོས་ཏེ་ཏེ་ནེ་ཏེའོ་ཕུས་པིན་ཡ་ལེ། ཏེ་ནེ་ཏེའོ་བརྒྱུད་དེ་དམིགས་བསལ་དུ་ཏེ་ནེ་ལགས་སྒང་པོ་ན་ཉེ་ཞ་བཀའ་དྲིན་ཅན་ཀུན་ལེ་སྦྱིན་བདག་མ་ང་ཏང་རྒྱས་པ་མཛད་དེ་ཏེ་ནེ་ཨི་ཀ་ང་ཏང་མཆོད་རྟེན་108 ཏེ་ནེ་ད་ལོ་གྲུབ་སྟེ་ཏེ་ནེ་ཁོང་ང་ཏང་ཨ་མ་ལེ་14འི་ཏེ་ནེ་ང་ཏང་བཀྲ་ཤིས་རབ་གནས་དང་ཏེ་ནེ་དེ་རིང་ཏེ་ནེ་ང་ཏང་བཀྲ་ཤིས་རབ་གནས་ཏེ་ནེ་སྐྱབས་རྗེ་ཨོ་རྒྱན་རིན་པོ་ཆེ་ཕེབས་ཏེ་ཏེ་ནེ་ང་ཏང་བཀྲ་ཤིས་རབ་གནས་ང་ཏང་མཛད་དེ་ནོག་ཡ་ལེ། ཏེ་ཕི་ཡ་ཏེ་ནེ་དམིགས་བསལ་དུ་ངའི་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་ལགས་སྒང་པོ་ན་བཞུགས་ཡོད་མཁན་ཏེ་ནང་ནང་དམིགས་བསལ་དུ་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་མཁན་ཉེ་ཞ་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་ལ་དམིགས་བསལ་དུ་ང་ཞའི་མཇལ་དར་དང་མཉམ་པོ་ནང་པ་ཆོས་སྐུལ་ཚོགས་པ་དང་ཏེ་ནེ་སྟག་སྣ་ང་ཏང་རྟེན་རྙིང་ཉམས་གསོ་ཚོགས་པ་གཉིས་ཀའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན་ཡ་ལེ། ཉེ་ཞའི་རང་ངི་དུས་ཚོད་རིན་ཅན་ཀུན་ཕིང་ང་མཛད་དེ་ཨ་ཀ་ཕྱག་ལས་ལ་སྐྱོད་དེ་ཨ་ཀ་གཟིགས་ས་སྐྱོད་དེ་དམིགས་བསལ་དུ་ཏེ་ནེ་ང་ཏང་ཨི་ནང་དགེ་བའི་རྒྱུ་སལ་ཏེ་ཏེ་ནེ་ཨི་མཆོད་རྟེན་པོ་ཕ་མེས་པོའི་ང་ཏང་ཚེ་རབས་ནེ་ཚེ་རབས་སི་ཏེ་ནེ་ང་ཏང་མ་བྱིན་རླབས་ཅན་ནི་མཆོད་རྟེན་པོ་ཡང་ཏེ་ནེ་ང་ཏང་བཞེངས་གྲུབ་མཛད་དེ་ཏེ་ནེ་ང་ཏང་ལ་སྟག་སྣ་མི་མང་ཡང་ལགས་སྒང་པོ་ནེ་སྐྱོད་མཁན་ནི་མི་མང་ལ་ཏེ་ནེ་སྐོར་ར་རྒྱབ་ཅེས་ལ་ང་ཏང་གྲུབ་སྟེ་ཏེ་ནེ་བཀྲ་ཤིས་རབ་གནས་ཕུལ་ཏེ་ནོག། ཏེ་ཕི་ཡ་དམིགས་བསལ་དུ་ཏེ་ནེ་ཁོང་ཨ་མ་ལེ་14འ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་དེ་ཡ་ལེ། དེ་རིང་ང་ཞའི་ནང་པ་ཆོས་སྐུལ་ཚོགས་པ་ཉེ་ཞ་རྗེས་སུ་ཡི་རང་གོ་མིན། ཏེ་ནེ་ཨི་ཙོགས་སི་ང་ཏང་ཨ་མ་ལེ་ཀུན་ང་ཏང་ལགས་སྒང་པོ་ནེ་བིངས་ཏེ་ཏེ་ནེ་ལགས་སི་ཨི་ཙོགས་སི་རྟེན་རྙིང་ཀུན་སྐྱོབ་ཐུབ་ན་བདེན་པའི་རང་ཏེ་ནེ་ང་ཏང་དེ་རིང་ལགས་སྒང་པོ་ཨ་མ་ཚོགས་པ་བཞུགས་ཡོད་དེ་ནོག་ཡ་ལེ། ཏེ་ཨ་མ་ཚོགས་པ་ཡང་མཛད་ཐུབ་ཅེས་ཨིན་ནོག་པ། དེ་རིང་ཁོང་ང་ཏང་ཁོང་ཨ་མ་14འི་ང་ཏང་ཅང་ཚོགས་པ་མ་ནོག། ཁོང་ཅང་ང་ཏང་ཨི་ཟུག་མ་ནོག། ཅང་སྒེར་ཡ་ཟུག་མ་ནོག། ཏེ་ནེ་ཁོ་རང་ཀུན་ཐུགས་ཐད་དེ་ཏེ་ནེ་ཁོ་རང་ཀུན་ང་ཏང་ཨི་བོ་བཞེངས་ན་ང་ཏང་ཉན་ཨིན་པ་ཧ་ལ་ཟེར་ཏེ་ཁོང་ང་ཏང་ཕྱག་ལས་ཤིག་གང་ཤན་ཅིག་མཛད་དེ་ཏེ་ནེ་ཏེའོ་བཞེངས་གྲུབ་མཛད་ཅེས་སི་ཏེ་ནེ་ཁོང་ཐུགས་ཁག་བསྣམས་སེ་ཏེ་ནེ་ཏེའི་སྟིང་ནེ་ཏེ་ནེ་ཁོང་ང་ཞ་ནང་པ་ཆོས་སྐུལ་ཚོགས་པ་ང་ཞ་དྲིས་རག། ཏེ་ནེ་ཀ་ཟུག་ཤིག་ག་ཅི་ཅོ་མོལ་ཏེ་ཨིན་ན་ང་ཞའི་སྔན་ལ་མང་ཉུང་ཅིག་ཞིབ་འཚོལ་རིག་ཅོན་ཡོད་པིན། ཏེ་ནེ་ཏེའོ་ཡེ་ཤེས་དབང་མོ་སྐུ་མདུན་ལའང་ཐུགས་རྒྱུས་ཡོད། ཏེ་ནེ་ཉེ་ཞ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། བྷོ་ཊོ་སབ། ཡ་ཇུ་ལེ། ཡ་ཇུ་ཇུ། ཏེ་ནེ་དེ་རིང་ཨི་ཀ་ཁོང་ཨི་ཀ་ཕྱག་ལས་མཛད་མཁན་ཏེ་ནེ་ཁག་ཁུར་པ་མཆོད་རྟེན་108 བཞེངས་མཁན་ཀུན་ལ་ཏེ་ནེ་མགུལ་དར་ཕུལ་ལ་མཛད་འདུག་པ། ཏེ་ནེ་ང་ཏི་སུའི་ཕྱོགས་ལ་བཞུགས་སེ་ལེ། ནང་པའི་ཆོས་སྐུལ་ཚོགས་པ་ལེ། ཨོ་ནང་པའི་ཆོས་སྐུལ་ཚོགས་པའི་ཀ་བཀྲ་ཤིས་དབང་རྒྱལ། ཏེ་ནེ་མ་ན་བདེན་པ་བྱང་ཆུབ་སེམས་དཔའི་མ་ན་ག་ཟུག་ཞིག་ཁོང་དཔའ་བོ་ཞིག་འདུག། ཀ་བོ་ཁྱེད་རང་ཙམ་ཞིག་ལ་དྭགས་སྒང་པའི་ནང་ཆོས་སི་སྒྲོན་མེ་སྤར་ར་མཛད་འདུག། ཏེ་ནེ་ཀ་ལེ་ཡང་སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ། ཏེ་ནེ་ཀ་ལེ་སྐུ་དྲིན་ལ་དེ་རིང་ག་ན་ག་ས་ག་ལ་སྐུལ་མ་མཛད་དེ་ཏེ་ནེ་ཁོང་ང་རོགས་ཤེས་རོགས་མཛད་ད་ཏོག། ཏེ་ནེ་ཀ་བཀྲ་ཤིས་དབང་རྒྱལ་ཏེ་ནེ་ཉེ་རི་སྐུ་ཚེ་རིང་ཞིག་ཟེར་རེ་མ་ན་ང་ཅག་ཚང་མའི་ཕྱོགས་ནེ་གསོལ་བ་སྨོན་ལམ་ཨིན། ཏེ་ནེ་ཐུགས་རྗེ་བཀའ་དྲིན་ཆེ། ཇུ་ལེ།